ନମସ୍କାର, ଜୟ ଜଗନ୍ନାଥ। ମୁଇଁ ଆପଣମାନଙ୍କର ଭାଇ ଦଇ। ସ୍ୱାଗତ କରୁଛେଁ ମୁଇଁ ଆପଣମାନଙ୍କୁ ମୋର୍ ପହେଲା ଭ୍ଲଗ୍‌ରେ। ଯେନ୍ତା କି ଜାନି ପାରୁଥିବେ, ଏଇଟା ମୋର୍ ପୁରୁଣା ମୋବାଇଲ୍ ଏ। ତ ଆପଣମାନଙ୍କର ଲାଗି ନୂଆ ମୋବାଇଲ୍ ନେଇକିନା ସେଦିନ ଆଜକେ ମୋର୍ ଯାହା ବି ଭ୍ଲଗ୍ ଆସବା, ସେଟା ଛାଡ଼ବାର୍ ଲାଗି ନୂଆ ମୋବାଇଲ୍ ନେବାକେ ଯାଉଛୁ ଆମେ। ଆଗକେ କାଣା ହେବା ସବୁ ଦେଖାମି, ଆପଣ ଭ୍ଲଗ୍ ନେ ବନି ରହନ୍। ତ ପହେଲା ଯିମା, ଜଲ୍ଦି ଫ୍ରେଶ୍ ହେଇଯିମା। ଚାଲ ଭାଇ। ଆଉ ଆମର ପିଏ ସାର୍ କଦରିଆ ଗୋଟେ ଦେଖି ପାରୁଥିବେ ନେ, 7 ବାଜିଗଲାନ, ଆମର ସାର୍‌ର ଉଠବାର ଦିନ ନି ଶୁରୁ ହେବାର ତା ଦେଖ। ତ ଭାଇ, ଜଲ୍ଦି ରେଡ଼ି ଫେଡ଼ି ହେଇକିନା ପଲାମା ଭାଇ। ଆଉ ଯାଇକିନା ଦେଖମା ଭାଇ, କାଣା ଅଧଘଣ୍ଟା କାମ କରିକିନା ବି ମାର୍କେଟ ଲାଗି ବାହାରମା। ଡ୍ୟୁଟି ଲାଗି ବାହାରି ଗଲୁ ଆମେ। ଆଗକେ ଗଲେ କାଣା ହେବା ଦେଖମା, ଏବେ ନାସ୍ତା ଫାସ୍ତା ଟିକେ କରିକିନା ବାହାରମା, ଖରାପ ଲାଗି ଯାଏ। ତ ଭାଇ, ନାସ୍ତା କରବାକେ ସବୁ ଲୋକ ବସିଛନ୍, ଦେଖି ପାରୁଥିବ। ଟିକେ ୱେଟ୍ ଲାଗ୍ବା ଭାଇ, କାଏଁ ଯେ ବନଉଛନ୍। ତ ଟିକେ ୱେଟ୍ ପରେ ପହଞ୍ଚି ଗଲା ଆମର ଆଲୁ ପରାଠା ପ୍ଲେଟ୍ ଭାଇ, ଜଲ୍ଦି ଖାଇକିନା ବାହାରମା। क्या कर रहा तू? ब्लॉग बना रहा है क्या? ତ ଭାଇ, ଗ୍ୟାରେଜକେ ଆସଲା ପରେ ପଲି ଗୋଟେ ପଟା ଆନଛେ ଭାଇ, ଗାଡ଼ି ତଲେ ବିଛେଇକିନା କାମ କରବା ଲାଗି। ତ ପଲି ବେଶୀ ହସୁଥିଲା ଭାଇ, ସେଥିଲାଗି ତାକେ ସମେଇଦେଲି ତଲେ କାମ କରବା ଲାଗି ଭାଇ। ତାର ଦ୍ୱାରା ନାଇଁ ପାରଲା ଭାଇ, ଲାଷ୍ଟକେ ମୋକେ ସମବାର ପଡ଼ଲା। ସମେଇକିନା ଆମେ ଅଧା ଘଣ୍ଟା କାମ କରିକିନା ଭାଇ ବାହାରି ଗଲୁ ଆମେ ମାର୍କେଟ ଲାଗି। ବର୍ତ୍ତମାନ ଆମେ ରେଡ଼ି ଫେଡ଼ି ହେଇକିନା ଆସି ସାରିଲୁନା ଗାଇସ୍। ଦେଖିପାରୁଥିବ, ଏଇଟା ବାଙ୍ଗାଲୋର ରୁଟ୍। ସେନେ ପୋଷ୍ଟର ବି ମିଲବା। ମୋର୍ ମୋବାଇଲ ତ ଏତେ କ୍ୱାଲିଟି ବି ନାଇଁ ନା କି ସେଟା ଦେଖିପାରବା। ସେନେ ଅଛି ବାଙ୍ଗାଲୋର, 564 କିଲୋମିଟର ଅଛି ଏନୁ। କାରଣ ବାଙ୍ଗାଲୋର ଅପୋଜିଟ୍ ସାଇଡ୍ ନେ ଅଛୁ ଆମେ। କାଲାବୁର୍ଗି ଅଛି 45 କିଲୋମିଟର। ତ ସେନେକେ ଏବେ ବର୍ତ୍ତମାନ ଯିମା ଆମେ। ଭାଇ, ମୋର୍ ତ କିଛି ମାନେ ନୂଆ ଫୋନ୍ ବି ଆସଲା ନାଇଁ କି ମାଇକ୍ ଗୋଟେ ବି ମାନେ ନାଇଁ ନା ବର୍ତ୍ତମାନ ଲାଗି। ତ ଟିକେ ଆପଣମାନେ ଆଡ଼ଜଷ୍ଟ କରନ୍ କଥାବାର୍ତ୍ତାକେ। ତ ଭାଇ, ଜେସିବିରେ କିଛି ଦୂର ଲିଫ୍ଟ ନେଇ ଆସିଥିଲୁ ଆମେ, ଟିକେ ଦେଖିପାରୁଥିବ। ତ ବର୍ତ୍ତମାନ ଏନୁ ଆମକେ ଫିର୍ ସେ। ତ ଭାଇ, ଏବେ ଫିର୍ ଲିଫ୍ଟ ଫିଫ୍ଟ ଦେଖବାର ପଡ଼ବା ଆଉ। ତ ଭାଇ, ଅଟୋରେ ଆସଲା ପରେ ବସ୍‌ରେ ପହଞ୍ଚି ଗଲୁ ଆମେ ଭାଇ। ଚାଲ, କାଲାବୁର୍ଗି ଯାଇକିନା ମିଲମା ଭାଇ। ତ ଫାଇନାଲି ଗାଇସ୍, କାଲାବୁର୍ଗି ଆମେ ପହଞ୍ଚି ଗଲୁ। ଏବେ ମାର୍କେଟ ଆଡ଼େ ଯାଇକିନା ଆପଣମାନଙ୍କୁ ବତଉଛେଁ। ଦେଖ, ବସ୍ ଷ୍ଟାଣ୍ଡର ଏମିତି ନଜାରା ଏମିତି ଅଛି। ବର୍ତ୍ତମାନ ଯିବା ମାର୍କେଟ ଆଡ଼େ, ଯେନ୍ କାମ ଲାଗି ଆପଣମାନଙ୍କ ଲାଗି ଯେନ୍ଟା ନେବାର ଥିଲା, ସେଟା ନେବାକେ ଯିମା। ଭ୍ଲଗ୍ ନେ ବନି ରହନ୍, ଆଗକେ ଦେଖାମା ଆମେ। ତ ଫାଇନାଲି ଗାଇସ୍, କାଲାବୁର୍ଗିର ଫିର୍ ସେ ଯାଉଛୁ ଭାଇ ମାର୍କେଟ ଅଟୋରେ। ଖାଲି ଅଟୋ ଫଟୋ, ତାର ମାନେ ଭାଇ ଗୋଟେ ଅଧା ପହର ଖାଲି ମାନେ ଆମର ପହଞ୍ଚବା ଦିଆ ଲାଗିଗଲା ଭାଇ, ଦେଖିପାରୁଥିବ। ତ ଭାଇ, ଗଣେଶ ପୂଜା ଲାଗି ଦେଖିପାରୁଥିବ, ଏନେ ବି ତାର ମାନେ ସବୁ ଦୁକାନ ବାଡ଼ି ଚାଲି ସାରିଲାନ। ତ ଫାଇନାଲି ଭାଇ, ମୋବାଇଲ ଦୁକାନ ପହଞ୍ଚି ଗଲୁ ଭାଇ। କାଏଁ କି 2-3 ଦିନ ଆଗରୁ ଏକା ମୋବାଇଲଟା ଚଏସ୍ କରିଥିଲି ଭାଇ, ତେଣୁ ଡାଇରେକ୍ଟ ଇ ଦୁକାନ ଆସିଲୁ। ଦେଖମା ଭାଇ, କାଣା ହଉଛେ, କାଣା ଦେଖାବେ, କେତେ ପ୍ରାଇସ୍ କରବେ, ଦେଖମା। 33,500 सर। 32 कहाँ पे मिला तो बोलो, मैं पूरा कैश दे के लेता हूँ, पाँच पीस। फ्लिपकार्ट पे मिलता है। फ्लिपकार्ट रेट देते हैं? फ्लिपकार्ट का भी दिखाएगा आपको। नहीं, मैं फ्लिपकार्ट दिखाऊँ, वो रेट देते हैं? 34 आता, 34 देना। उतना तो आता नहीं। मैं अपने मोबाइल में दिखाऊँ आपको। नहीं, मेरे पास भी दिखा तो, ऐसा नहीं रहता। ज़्यादा से देता हूँ, दिखा तो देखो। ऑनलाइन से 500 रुपये ज़्यादा तो रहता, तो भी मैं ज़्यादा ही बोला हूँ तुम्हारे को, ज़्यादा बोल के ना। 33,000 है। ତ ଭାଇ, ମୋବାଇଲର ମଡେଲ ହଉଛେ ମୋଟୋରୋଲା ଏଜ୍ 60 ପ୍ରୋ ଭାଇ, ଯେନ୍ଟା କି ପଡ଼ଲା ଆମକେ 34,000। ତ ଭାଇ, ମୁଇଁ ମୋବାଇଲଟା ନେଇ ସାରିଲା ପରେ ସେ ବି ଗୋଟେ ମୋବାଇଲ ନେଲା ଭାଇ, ଦେଖି ପାରୁଥିବ ଭିଭୋ ମୋବାଇଲ, ଯେନ୍ଟା କି 8,000 କରି ପଡ଼ଲା ଭାଇ। ଅନବକ୍ସିଂ କରୁଛେ ଭାଇ, କରି ନାଇଁ ଜାନବାର ସାର୍, ମୁକେ ଧର, ମୁକେ ଧର। ବାପ ରେ, ଗୋଟେ ପର୍ଫେକ୍ଟ ଗିଫ୍ଟ ଭାଇ। ଭିଭୋ ତାର ନେ କଭର ଆସିଲା, ମୋର୍ ନେ କଭର ନାଇଁ ଆସି। ତାର ମୋବାଇଲରେ କଭର ଆସିଲା। ଇ इसका मोबाइल नहीं, आपने कवर दे दिए, मेरे को नहीं दिए। कंपनी से जो आया वही। हम 33-35 दे के लेके गए भी, आपको दिए नहीं। यहाँ आ गया। दे दिए। ତ ଭିଡିଓ ବେଶୀ ଲମ୍ବା ଯିବା ଭାଇ, ସେଥିଲାଗି ଆପଣମାନକେ ସର୍ଟକଟ୍ରେ ଦେଖଉଛେଁ। ଭାଇ ମାନଙ୍କର୍ ନୁ ଗୁଟେ ମାଇକ୍ ଘିନିକିନା ଆମେ ପଲେଇ ଯାଉଛୁଁ ବାଜାର ଭାଇ। अच्छा, हमको सिखा रिया है? अच्छा। ତ ହ୍ୟାଲୋ ଗାଇସ୍, ଦେଖି ପାରୁଥିବ ଏବେ ମୋର୍ ନୂଆ ମୋବାଇଲର ଲୁକ୍। ଦେଖ ଭାଇ, ଏବେ ଅଛୁ ଆମେ ଚାଇନା ବଜାର ନେ, ଦେଖି ପାରୁଥିବ। ତ ମୁଇଁ ମାଇକ୍ ବି ଘିନିକିନା ଭ୍ଲଗ୍ ଲାଗି ପଲେଇ ଆସଲି ନା। ଏଇ ବାଟେ ସେଓ ଘିନବାରେ ବ୍ୟସ୍ତ ଅଛେ, ଦେଖି ପାରୁଥିବ। ତାକେ ସବୁ ଦେଇ ସାରିଲା ପରେ ଆର୍ ଗୋଟେ ମାଗଲା, ତ ଫୋନ ଦେଖି ପାରୁଥିବ। ତ ଭାଇ, ପାଖାପାଖି 1 ବାଜିଗଲା। कौन हैं ये लोग? कहाँ से आते हैं? ବର୍ତ୍ତମାନ ଯିମା ଆମେ, କମ୍ପାନୀ ଯିବାର ଅଛେ, ଜେବର୍ଗି। ଘଣ୍ଟେକ ରାସ୍ତା ଯିବାର ଅଛେ ବସରେ। ତ ବାହାରି ପଡ଼ମା। ଫୋନ ଘିନବାଟା ବେଶୀ ସହଜ ବି ନାଇଁ ଥିଲା ଭାଇ। ବାପା ଆଉ ମୁଇଁ ମେହନତର ଏଟା ଅଞ୍ଜାମ ଥିଲା। ତ ଭାଇ, ତା କଦଲୀ ଘିନବାର ଥିଲା, କଦଲୀ ବି ଘିନି ସାରିଲା ସେ। ଏବେ ଯିମା ଗୋଟେ ହୋଟେଲ ଫୋଟେଲ ଯିମା ଭାଇ, ଆରି ଖାଇକିନା ବାହାରମା ଆଉ ଜେବର୍ଗି ଲାଗି। ଦେଖ, ଦେଖ ଭାଇ, ଏନେ ଗୋଟେ ଆମର କଦଲୀ ବାଲା ଭାଇ ଗୋଟେ ମଜା। Welcome to Gulbarga. ଓକେ ଭାଇ। ବାଏ ବାଏ। ତ ଭାଇ, ଯିବା ଆମେ ଦେଖମା ମାର୍କେଟ। ଦେଖି ପାରୁଥିବ ଏମିତି କିଛି ଅଛି, ବହୁତ ବଡ ମାର୍କେଟ ଭିତରେ ଗୁଲବର୍ଗା। ତ ଫାଇନାଲି ଗାଇସ୍, କାଲାବୁର୍ଗି ବସ୍ ଷ୍ଟାଣ୍ଡ ଆମେ ପହଞ୍ଚି ଗଲୁ। ବାକି କାମ ଦାମ ସରିକିନା, ବହୁତ କାମ ଥିଲା ଭାଇ, ଫୋନର ଗ୍ଲାସ ଫ୍ଲାସ ଗାର୍ଡ, ଲେନ୍ସ ଫେନ୍ସ, କ୍ୟାମେରା ଢଲାବାର ଥିଲା। ବର୍ତ୍ତମାନ ଏବେ ଦେଖି ପାରୁଥିବ କ୍ୟାମେରା ଲେନ୍ସ ବି ବହୁତ ବଢିଆ ଆସିଥିବା, ବ୍ୟାକ୍ କ୍ୟାମେରା କରୁଛେ ଆଜି। ତ ଭାଇ, ବସଟା ଏବେ ଛାଡ଼ବା, 3-4 ବାଜିଗଲାଣି। ଗୋଟେ ବସ୍ ଦେଇକିନା ବର୍ତ୍ତମାନ ଜେବର୍ଗି ଯିବାର ଚିନ୍ତା କରାର ପଡ଼ବା ଏକା। ତ ଭାଇ, ଘରେ ଯାଇକରି ମିଲମା, ଆମେ ବସ୍ ନେ ବର୍ତ୍ତମାନ ଯିମା। ତ ଭାଇ, ବର୍ତ୍ତମାନ ରୁମ୍‌କେ ପହଞ୍ଚୁଛୁ ଆମେ। ତ ଭାଇ, ଅଟୋ ପଟୋ ଏନେ ତେନେ ହେଇକିନା ମାନେ ଫୋନ୍ ବି କିଣିବାର ଲାଗି ତିନିଟା ଚାରିଟା ଦୁକାନ ଆପଣମାନକେ ଦେଖେଇ ନାଇଁ ପାରି, ଯେତେ ବିଜି ହେଇଗଲି। ଆର୍ ଏନ୍ତି ଆଗକେ ଏନ୍ତି ଇଣ୍ଟରେଷ୍ଟିଂ ଭ୍ଲଗ୍ ଦେଖବାର ଅଛି, ଫ୍ୟାମିଲି ଲାଇଫ୍, ଭ୍ଲଗ୍ ଲାଇଫ୍, ଆଉ ଭ୍ଲଗ୍‌ର ଏକ୍ସପିରିଏନ୍ସ ବି ଆପଣମାନକେ ଦେଖାବି, ମେକାନିକାଲ ଲାଇଫ୍‌ର କେନ୍ତା ଚାଲସି, ଡ୍ରାଇଭର ଲାଇଫ୍ ସବୁ ଆପଣମାନକେ ଦେଖାବି। ବର୍ତ୍ତମାନ ରହୁଛେଁ, तब तक के लिए ଆଗକେ ମିଲବା ନୂଆ ଭିଡ଼ିଓ ନେ। ରହିଲି ଭାଇ, ଜୟ ଜଗନ୍ନାଥ।